ଫେରେ କାଁ ବୋଲି ପ୍ରଶ୍ନ କରିଛନ୍? ବାବରେ, ଚାରି ଯୁଗର କଥା ଯେ ପଚରିଛନ୍। ସତ୍ୟ ଯୁଗରେ କାଁ ଦୋଷ କରିଥିଲେ ଯେ ଭଗବାନଙ୍କର କର୍ଣ୍ଣ ନାଇଁ ନ? ହଁ, ହଁ। ତ୍ରେତା ଯୁଗରେ ଭଗବାନ କାଁ ଦୋଷ କରିଥିଲେ ଯେ ତାଙ୍କର ହସ୍ତ ନାଇଁ ନ? ଦ୍ୱାପର ଯୁଗରେ କାଁ ଦୋଷ କରିଥିଲେ, ତାଙ୍କର ଆଖିର ପତା ବି ନାଇଁ ନ? ଏବଂ ବାବରେ, ଇ ଆ କେନେ ହରି କାଁ କାମ କର ଯେ ଭଗବାନଙ୍କର ପାଦ ବି ନାଇଁ ନ? ଶ୍ରୀ ଜଗନ୍ନାଥଙ୍କର ହସ୍ତ ନାଇଁ ନ, ପାଦ ନାଇଁ ନ, କର୍ଣ୍ଣ ନାଇଁ ନ, ଆଖିର ପତା ବି ନାଇଁ ନ। କାହିଁକି? ମାଇଁ ଘରେ ପଚରେଇଛନ୍। ହଏ। ତାର ଟିକେ ବୁଝେଇ ଦେବାକେ ପଡବା। ଆଗୋ ସତ୍ୟ ଯୁଗର କଥା ଶୁଣ ଗୋ ଧନ। ଆଗୋ କୁମ୍ଭୀର ଧଇଲା ରେ ଗଜ ଚରଣ। ମାଇଁ ଗୋ। ବାବୁ ଗୋ। ଆଗୋ ସତ୍ୟ ଯୁଗର କଥା ଶୁଣ ଗୋ ଧନ। କୁମ୍ଭୀର ଧଇଲା ରେ ଗଜ ଚରଣ। ହଁ, ହଁ। ଗଜ ଡାକନ୍ତେ ଶୁଭିଲା ମୋ କର୍ଣ୍ଣ, ଗଜ ଡାକନ୍ତେ ଶୁଭିଲା ମୋ କର୍ଣ୍ଣ। ଆଗୋ ଚକ୍ରେ ସେ କୁମ୍ଭୀର କଲି ନିଧନ ଗୋ, ଧନ ଶାପ ଦେଲା ସେ କୁମ୍ଭୀର। ଆର୍ ବିନା ଦୋଷେ ମତେ ହୋ କିମ୍ପାଇ ମାଇଲ, ପ୍ରଭୁ ବିନା ଦୋଷେ ମତେ ହୋ କିମ୍ପାଇ ମାଇଲ। ଆର୍ ନ ରହିବ କର୍ଣ୍ଣ ତୋର କଳି ଯୁଗେ, ଏହି ଅଭିଶାପ ମୋର। ନ ରହିବ କର୍ଣ୍ଣ ତୋର କଳି ଯୁଗେ, ଏହି ଅଭିଶାପ ମୋର ରେ ସଜନୀ, ଏହି ଅଭିଶାପ ମୋର। ତାପରେ ସତ୍ୟ ଯୁଗର କଥା ଶୁଣ ଗୋ ଧନ, କୁମ୍ଭୀର ଧଇଲା ଗଜ ଚରଣ। ସତ୍ୟ ଯୁଗରେ କାଣା ହେଇଥିଲା? ବାବରେ, କୁମ୍ଭୀର ଥାଏ ସମୁଦ୍ରରେ। ଏଇ ସମୟରେ ଗଜ ପାଣି ପିଇ ଯାଇଥିଲେ ବା ହସ୍ତି ପାଣି ପିଇ ଯାଇଥିଲେ। ସେଇ ସମୟରେ ଯେତେବେଳେ ସେଇ ଗଜକେ କୁମ୍ଭୀର ତାଙ୍କର ଚରଣକେ ଧରି ପକେଇଛନ୍, ବାବରେ, ଯେତେବେଳେ ଧରି ପକାଇଲେ, ଗଜ ଆର୍ତ୍ତ ଚିତ୍କାର କଲା ସେ ହସ୍ତି। ମାଇଁ ଗୋ, ସେ ହସ୍ତି ଆର୍ତ୍ତ ଚିତ୍କାର କଲା, ହେ ଭଗବାନ, ହେ ନାରାୟଣ, ମତେ ରକ୍ଷା କରିଦେଲା ବୋଇଲେ। ସେଇ ସମୟରେ ଭଗବାନ ବୈକୁଣ୍ଠରେ ଥାଇକରି ଶୁଣିଥିଲେ। ସେ ସମୁଦ୍ରରୁ ବୈକୁଣ୍ଠ କେତେ ଦୂରତା ହେବା? କେତେ ଦୂରତା? ଲକ୍ଷେ ଯୋଜନ ହେବା। ଲକ୍ଷେ। ବାବରେ, ସେ ଲକ୍ଷେ ଯୋଜନରୁ ଗଜଟା ଶୁଣି ପାରିଥିଲେ ଭଗବାନ। ବାବୁ, ଏବଂ ଚକ୍ର ପେଶି କରି ସେ ବାବୁ କୁମ୍ଭୀରକେ ବିନାଶ କରି ଦେଇଥିଲେ। ଏଣୁ କରି ସେ କୁମ୍ଭୀର କାଁ କଲା? କହେଲା, ହେ ଭଗବାନ, ମତେ ବିନା ଦୋଷେ ତମେ କାଁ ହେଲା ଯେ ମତେ ମାରିଦେଲ? ମୋର ଖାଦ୍ୟ ପ୍ରଭୁ ମୁଇଁ ଖାଉଥିଲି, ତମେ ମତେ କାଁ ହେଲା ଯେ ମାରିଦେଲ? ଇ ଗଜ ଡାକିଦେଲା ଯେ ତମେ ଶୁଣିଗଲ ଲକ୍ଷେ ଯୋଜନରୁ, ତମେ ଶୁଣଲ ବୋଲି ମତେ ମାରି ପାରିଲ। ଏଣୁ କରି ମୁଇଁ କହୁଛେଁ ପ୍ରଭୁ, ଇ କଳି ଯୁଗରେ ତମର କର୍ଣ୍ଣ ନାଇଁ ରହୁ, ମୋର ଅଭିଶାପ ପଡୁ ଦେଲା ବୋଇଲେ। ତେଣୁ କରି ବାବରେ ଜଗନ୍ନାଥଙ୍କର କର୍ଣ୍ଣ ନାହିଁ। ବୁଝିପାରୁଛ? ଆଗୋ ତ୍ରେତୟା ଯୁଗର କଥାକୁ ଶୁଣ। ଆଗୋ ଧନରେ ତ୍ରେତୟା ଯୁଗର କଥାକୁ ଶୁଣ। ଆଗୋ ବାଳିରା କିଷ୍କିନ୍ଧାର ରାଜା ଗୋ ବାଳି ରାଜନ। ଆଗୋ କିଷ୍କିନ୍ଧାର ଅଟେ ଗୋ ବାଳି ରାଜନ। ନିମ୍ବ ବୃକ୍ଷ ଉହାଡ଼କୁ ସେ ଗଲା, ଆର୍ ଶର ନିକ୍ଷେପି ବାଳି ବଧ କଲା ଯେ ବାଳି ଦେଲା ଅଭିଶାପ। ଆର୍ ବିନା ଦୋଷେ ମତେ ହୋ କିମ୍ପାଇ ମାଇଲା, ପ୍ରଭୁ ବିନା ଦୋଷେ ମତେ ହୋ କିମ୍ପାଇ ମାଇଲା। ଆରେ ନ ରହିବ ହସ୍ତ, ନ ରହିବ ହସ୍ତ ତୋର ଗୋ ସଜନୀ, ନ ରହିବ ବେନି ହସ୍ତ କଳି ଯୁଗେ, ଏହି ମୋର ଅଭିଶାପ। ନ ରହିବ ବେନି ହସ୍ତ କଳି ଯୁଗେ, ଏହି ମୋର ଅଭିଶାପ, କଳି ଯୁଗେ, ଏହି ମୋର ଅଭିଶାପ। ବାବରେ, ତ୍ରେତୟା ଯୁଗର କଥାକୁ ଶୁଣ, କିଷ୍କିନ୍ଧ୍ୟାର ଅଟେ ବାଳି ରାଜନ। ବାଳି ଏବଂ ସୁଗ୍ରୀବ ଦୁଇ ଭାଇ ମାରଗାଲି ହେଲା ବୋଲିକି। ଏନ୍ତା ଅବସ୍ଥାରେ ରାମଚନ୍ଦ୍ର ଭଗବାନ ଯେତେବେଳେ ଶର ନିକ୍ଷେପି ବାଳିକେ ମାରି ଦେଇଛନ୍, ସେଇ ସମୟରେ ବାଳି ରାଜା କହେଲା, ହେ ଭଗବାନ, ଆମେ ତ ଭାଇକେ ଭାଇ ମାରଗାଲି ହଉଥିଲୁ, ତୁମର ମୁଇଁ କାଁ ଦୋଷ କରିଥିଲି ଯେ ମତେ ଲୁକିକରି ତୁମେ ମାରିଦେଲ? ବାବରେ, ଯେନ୍ ହାତେ ତୁମେ ମାରିଛ ପ୍ରଭୁ, ସେ ହାତ ତୁମର ନାଇଁ ରହୁ ବିଦାନ ବୋଲିକିରି ଅଭିଶାପ ଦେଇଥିଲେ। ବାଳି ଅଭିଶାପରେ ଭଗବାନଙ୍କର ହସ୍ତ ନାଇଁ ନ ମୋର ଧନ। କେନ୍ତା କାଁ? ବୁଝିପାରୁଛ? ହଁ, ହଁ। ତାପରେ ଦ୍ୱାପର ଯୁଗେ ପଲେଇ ଆସିଯିମା। ସେ ଦ୍ୱାପର ଯୁଗରେ କାଣା ହେଇଥିଲା? ଆଗୋ ଦ୍ୱାପରେ ଭୀମ ଦୁର୍ଯ୍ୟୋଧନ ଯୁଦ୍ଧ, ଗଦା ପିଟଇ ଭୀମ ପ୍ରମାଦ। ଆଗୋ ଦ୍ୱାପରେ ଭୀମ ଦୁର୍ଯ୍ୟୋଧନ ଯୁଦ୍ଧ, ଗଦା ପୀଠଇ ଭୀମ ଅପ୍ରମାଦ। ବାବୁରେ, ଗଦା ପୀଠଇ ଭୀମ ଅପ୍ରମାଦ। ଆଗୋ ଆଖି ଠାରିଲି ଜାନୁ ଦେଖାଇଣ, ଆର୍ ତେଣୁ ଭୀମ କଲା ତାର ଜାନୁ ଭଗ୍ନ ଯେ, ଶାପ୍ୟ ଦେଲା ଦୁର୍ଯ୍ୟୋଧନ। ଆର୍ ବାବୁରେ, ଶାପ୍ୟ ଦେଲା ଦୁର୍ଯ୍ୟୋଧନ। ଆର୍ ତୁ ଠାରିଲୁ ବୋଲି ହୋ ମତେ ସେ ମାଇଲା, ତୁ ଠାରିଲୁ ବୋଲି ହୋ ମତେ ସେ ମାଇଲା। ନ ରହିବ ତୋର ନୟନ କଳି ଯୁଗେ, ଆଖି ପତା ମୋର ନାହିଁ ଜାନ କଳି ଯୁଗେ, ଆଖି ପତା ମୋର ନାହିଁ ଜାନ, ଆଖି ପତା ମୋର ନାହିଁ ଜାନ କଳି ଯୁଗେ, ଆଖି ପତା ମୋର ନାହିଁ ଜାନ। ବାବୁରେ, ଦ୍ୱାପରେ ଭୀମ ଦୁର୍ଯ୍ୟୋଧନ ଯୁଦ୍ଧ, ଗଦା ପିଟଇ ଭୀମ ଅପ୍ରମାଦ। ବାବୁ, ଦ୍ୱାପର ଯୁଗରେ ବି ଭାଇକେ ଭାଇ ମାରଗାଲି ହଉଥିଲେ। କେନ୍ତା ବତରେ ହଉଥିଲେ? ବାବୁରେ, କୌରବ ଏବଂ ପାଣ୍ଡବ, ଇମାନେ ଭାଇକେ ଭାଇ ମାରଗାଲି ହଉଥିଲେ। ଏଇ ସମୟରେ କାଣା ହେଲା? ଯେତେବେଳେ ମହାଭାରତ ଯୁଦ୍ଧ ହେଇଥିଲା, ସେ ଭାଇକେ ଭାଇ ମାରଗାଲି ହଉଥିଲେ। 8 ଦିନ ତକ ଯୁଦ୍ଧ ହେଲା ପରେ ଯେତେବେଳେ ପାଣ୍ଡବମାନେ ହରେଇ ଦେଲେ କୌରବମାନଙ୍କୁ, ପାଣ୍ଡବ ପାଞ୍ଚ ଭାଇ କାଁ କରିଛନ୍? କାଁ କରିଛନ୍? ମା କୁନ୍ତୀ ରାନୀ ଠାନକେ ଗଲେ। ଆଚ୍ଛା। ଆର୍ କହିଲେ, ମା ଗୋ, ମା ଗୋ, ଆମେ ସେ କୌରବ ସେନାକେ ହରେଇ ଦେଲୁ ଗୋ ମା, କୌରବମାନଙ୍କୁ ସବକୁ ମାରିଦେଲୁ ଗୋ ମା। ଯେତେବେଳେ କହୁଛନ୍, ଏଇ ସମୟରେ ମାତା କୁନ୍ତୀ ରାନୀ କାଁ ବୋଇଲେ? କାଁ ବୋଇଲେ? ଠିକ କଲେ ରେ ମୋର ପୁଅମାନେ, ଠିକ କଲେ ରେ ମୋର ବେଟାମାନେ, ହେଲେ କଥା ପଦେ ତମକୁ ମୁଇଁ ପଚରାଉଛେ ବୋଇଲେ। ବାସ୍, ବାସ୍। କାଣା ପଚରାଉଥିଲେ? କାଁ ବୋଇଲେ? ଆରେ ବା ମାନେ, ଯେ ତମେ ତ ଠିକ କଲ, ମହାଭାରତ ଯୁଦ୍ଧରେ ଜିତିଗଲ, ହେଲେ ଦୁର୍ଯ୍ୟୋଧନକେ କିଏ ମାରିଛ କହ? ମୁଇଁ ତାହାକେ ପହେଲା ଅର୍ଘ୍ୟ ବନ୍ଦାପନା ଯେତେବେଳେ କରମି ବୋଇଲେ, ସେଇ ସମୟରେ ବାବୁରେ ଭୀମସେନ ବୋଇଲା, ମୁଇଁ ନାଇଁ ମାରି। ନକୁଳ ବୋଇଲା, ମୁଇଁ ନାଇଁ ମାରି। ସହଦେବ ବୋଇଲେ, ମୁଇଁ ନାଇଁ ମାରି। ବାବୁରେ, ତାପରେ ଅର୍ଜୁନ ବୋଇଲେ, ମୁଇଁ ନାଇଁ ମାରି। ଏବଂ ଧର୍ମରାଜ ଯୁଧିଷ୍ଠିର ମଧ୍ୟ କହିଲେ, ମୁଇଁ ବି ତ ନାଇଁ ମାରି ବୋଇଲେ। ତାପରେ ବାବୁରେ, ଭୀମସେନ ପ୍ରତିଜ୍ଞା କରିଥିଲେ ସେଇ ଜାଗାରେ ଗୋବର୍ଦ୍ଧନ। ହଁ, ଭୀମସେନ ପ୍ରତିଜ୍ଞା କଲେ କାଣା? ମା ଗୋ, ଆଜି ସନ୍ଧ୍ୟା ସୁଦ୍ଧା ଯଦି ଦୁର୍ଯ୍ୟୋଧନକେ ମୁଇଁ ନାଇଁ ମାରୁଛେ ଗୋ ମା, ତାହେଲେ ମୁଇଁ ଆଜି ଜିଅନ୍ତା ଜଳି ଯିମି ବୋଲି ଶପଥ କରିଥିଲେ। ଆର୍ ତାପରେ ବାବୁରେ କୁନ୍ତୀ ଠାରୁ ପଲେଇ ଗଲେ ଏବଂ ଦୁର୍ଯ୍ୟୋଧନକେ ଡାକିଲେ। ସେ ସମୟରେ ଦୁର୍ଯ୍ୟୋଧନ କେନେ ଥିଲା? କେନେ ଥିଲେ? ବ୍ୟାସ ସରୋବର ଯାଇକି ସେ ଥିଲେ। ଆର୍ ସେ ବ୍ୟାସ ସରୋବରରେ ତାହାକେ ଡାକିକରି ବାବୁରେ ଭୀମ ପିଟଇ ଗଦା ଅପ୍ରମାଦ। ଗଦା ଗଦା କରି ପିଟିକି ତାହାକେ ମାରୁଛନ୍। ହେଲେ ବାବୁରେ, ତାର ମୃତ୍ୟୁ ଭେଦ କେନେ ଥିଲା ଦୁର୍ଯ୍ୟୋଧନର? କେନେ ଥିଲା? ତାର ଜାନୁ ଭଗ୍ନ କଲେ ଯାଇକି ଦୁର୍ଯ୍ୟୋଧନ ମରବା। ହଁ, ହଁ, ହଁ। ବାବୁରେ, ତାର ଜାନୁ ଭଗ୍ନ କଲେ ଯାଇକି ଦୁର୍ଯ୍ୟୋଧନ ମରବା। ହଁ। ଏଣୁକରି ବାବୁରେ, ଆଖି ଠାରି ଦେଲେ ଭଗବାନ। ହଁ। କାଁ ବୋଇଲେ, ତୁଇ ଏନ୍ତା ଗଦା ଗଦା କରି ପିଟିଲେ ନାଇଁ ମରେ, ତାର ଜାନୁ ଭଗ୍ନ କଲେ ଯାଇକି ସେ ମରିଯିବା ବୋଇଲେ। ଏଣୁକରି ତାର ଜାନୁ ଭଗ୍ନ ଯେତେବେଳେ କରିଦେଇଛନ୍, ହଁ। ବାବୁରେ, ସେହି ସମୟରେ ବାବୁରେ ଦୁର୍ଯ୍ୟୋଧନ ଅଭିଶାପ ଦେଲା। ହଁ? ଦୁର୍ଯ୍ୟୋଧନ ଅଭିଶାପ ଦେଲା। କାହାକେ? କୃଷ୍ଣ ଭଗବାନକୁ। ହଁ, କାଁ ବୋଇଲା? ହେ ଭଗବାନ, ଆରେ କପଟିଆ କୃଷ୍ଣ, ତୁ ଠାରିଲୁ ବୋଲି ମତେ ସେ ମାଇଲା। ତୁମେ ଆଖି ଠାରି ଦେଲ ବୋଲିକରି ମତେ ମାରିଦେଲା ସିନେ। ତାହେଲେ ମତେ କାହିଁ ମାରି ପାରିଥାନ୍ତା? କଳି ଯୁଗରେ ତୋର ଆଖିର ପତା ନାଇଁ ରହୁଛେ ଯେତେବେଳେ ବୋଇଲେ, ଏଣୁକରି ଭଗବାନ ଜଗନ୍ନାଥଙ୍କର ଆଖି ପତା ନାଇଁ ମାର। ବୁଝି ପାରୁଛ? ହଁ, ହଁ। ତାପରେ ହେଲେ ଗୁଟେ କଥା ଗୋ ବାବୁ। ଆର୍ କାଣା? ହେଲେ ଆର୍ କେନେ ହରି କାଇଁ କାମ କଲେ ଯେ ପାହାବି ତ ତମର ନାଇଁ, ଭଗବାନଙ୍କର ଚରଣ ମଧ୍ୟ ନାଇଁ କାହିଁକି? ବାବୁରେ, ଭଗବାନଙ୍କର ପାଦ କାହିଁକି ନାଇଁ ନା? ତାହେଲେ ଟିକେ କହିଦେମା। ବୁଝିଛ ଗୋ ବାବୁ। ଆଗୋ କର୍ଣ୍ଣ ରାଜାର ସତ୍ୟ ପରୀକ୍ଷା କରିବା ପାଇଁ କର୍ଣ୍ଣ ପାଖ ଗଲି ଗୋ ବ୍ରାହ୍ମଣ ହୋଇ। ଆଗୋ କର୍ଣ୍ଣ ରାଜାର ସତ୍ୟ ପରୀକ୍ଷା କରିବା ପାଇଁ ମୁଇଁ ତ କର୍ଣ୍ଣ ପାଖ ଗଲି ଗୋ ବ୍ରାହ୍ମଣ ହୋଇ। ଆଗୋ କଥାର ଛଳେ କହିଲି କର୍ଣ୍ଣକୁ, କଥାର ଛଳେ କହିଲି କର୍ଣ୍ଣକୁ, ଆରେ ତୋର ପୁତ୍ରକୁ ମାରି ଦିଅ ଆମ୍ଭଙ୍କୁ ଯେ, ତାର ମାଂସରେ ଆମ୍ଭମାନ। ଆରେ ତୁଇ ନିଜେ ମାରିବୁ, ତୋର ପତ୍ନୀ ରନ୍ଧାଇବୁ। ଆରେ ତୁ ନିଜେ ମାରିବୁ, ତୋର ପତ୍ନୀ ରନ୍ଧାଇବୁ। ଆରେ ତେବେ କରିବି ଭୋଜନ, ଆରେ କର୍ଣ୍ଣ, ତେବେ କରିବି ଭୋଜନ। ତେବେ କରିବି ଭୋଜନ, ଆରେ କର୍ଣ୍ଣ, ତା ମାଂସରେ ଆମ୍ଭମାନ। ବାବୁରେ, କର୍ଣ୍ଣ ରାଜା କେତେ ସତ୍ କରି ପାରସି, ହଁ। କେତେ ଦାନ ଦେଇ ପାରସି, ତାର ସତ୍ୟ ରକ୍ଷା କେନ୍ତା କରି କରି ପାରସି ଯେ, ଆଜି ମୁଇଁ ନିଜେ ଯିମି ବୋଇଲେ ଭଗବାନ, ଆର୍ ବ୍ରାହ୍ମଣ ବେଶ ଧରିଛନ୍, ଆର୍ କର୍ଣ୍ଣ ପାଖକେ ଯାଇକରି ଭିକ୍ଷାମ ଦେହି, ଭିକ୍ଷାମ ଦେହି ଯେତେବେଳେ ବୋଲୁଛନ୍, ହଁ, ହଁ। ବାବୁରେ, ସେ ସମୟରେ କର୍ଣ୍ଣ ରାଜା କହିଲେ, ହେ ବ୍ରାହ୍ମଣ ଗୋସାଇଁ, ଆସ, ମୋର ଘରେ ଆଜି ଅନ୍ନ ଭିକ୍ଷା କରବ। ହେଲେ ବାବୁରେ, ଯେତେବେଳେ ପଲେଇ ଯାଇଛନ୍, ସେଇ ସମୟରେ କାଣା ହେଲା? କର୍ଣ୍ଣ ରାଜାକେ ପହେଲା ତୁଇ ସତ୍ କର କର୍ଣ୍ଣ ରାଜା, ତାପରେ ଘରେ ଅନ୍ନ ଭିକ୍ଷା କରବି ବୋଇଲେ। ତାପରେ କର୍ଣ୍ଣ ରାଜା ସତ୍ କରି ଦେଇଛନ୍। ହେଲେ କାଁ ଭିକ୍ଷା ମାଗୁଛନ୍? କାଇଁ ଭିକ୍ଷା ମାଗୁଛନ୍ ଗୋ ବାବୁ? ହଁ, କଥାର ଛଳେ କହିଲି କର୍ଣ୍ଣକୁ ଆର ମଣି ଆର ତୋର ପୁତ୍ରକୁ ମାରିଦିଅ ଆମକୁ। ହେ ଯେନ୍ ତୋର ଯେନ୍ ଗୁଟେ ଯେନ୍ ପିଲା, ହେ ଯେନ୍ ତୋର 14 ବର୍ଷିଆ ଯେନ୍ ବିଶିକେଶନ, ହେ ତୋର ବିଶିକେଶନକେ ତୁଇ ନିଜେ ମାର, ତାର ମାଂସକେ କେଡ଼ା କେଡ଼ା କରି କାଟ, ଆର ତୋର ପତ୍ନୀ ରାନ୍ଧବା, ତାପରେ ଯାଇକରି ମୁଇଁ ଖାଇମି ବୋଇଲେ। ବାବରେ, ତାଟକା ହେଇଗଲେ କର୍ଣ୍ଣ ରାଜା ହେ। କିଏ ତାର ପୁକେ ମାରସି? ଆର ତାର ମାଂସକେ କେଡ଼ା କେଡ଼ା କରି କିଏ କାଟସି? ଭଗବାନ, ମତେ ଏତେ ଦୁଃଖ କାଁ ଦେଲ? ବାବରେ, କର୍ଣ୍ଣ ରାଜା କାନ୍ଦି ପକାଲେ। ଆର କାଣା ହେଲା? ଆଗୋ କାନ୍ଦି କାନ୍ଦି କର୍ଣ୍ଣ ରାଜା ରେ, ଆଗୋ କାନ୍ଦି କାନ୍ଦି କର୍ଣ୍ଣ ରାଜା ରେ ଧଇଲା କଟାରି ଗୋ, ଧଇଲା କଟାରି। ତାର ବିଶିକେଶନକୁ ଡାକି ରେ, ଏ ଧନ ପକାଇଲା ମାରି ଗୋ, ପକାଇଲା ମାରି। ଆଗୋ କେଳା କେଳା କରି ତାର ରେ ମାଂସକୁ କାଟିଲା ରେ, ମାଂସକୁ କାଟିଲା। ଆର୍ ପତ୍ନୀକୁ ଦେଇନ ରାନ୍ଧକୁ ବୋଇଲା ରେ, ରାନ୍ଧକୁ ବୋଇଲା। ବାବରେ, ସେ ବିଜେ କର୍ଣ୍ଣ କଟାରୀକୁ ଧଇଲା କିଏ? କର୍ଣ୍ଣ ରାଜା। ଆର୍ ସେ କର୍ଣ୍ଣ କଟାରୀରେ କର୍ଣ୍ଣ ରାଜା ତାର୍ ପୁକେ ମାରିଦେଲା, କେଳା କେଳା କରି ମାଂସ କାଟିଦେଲା। ଇଆଡ଼େ କାନ୍ଦୁଛେ, ବାବରେ, କାନ୍ଦିକେ ତାର ଲୁହ ଗଡ଼ି ଯାଉଛେ, ଆର୍ କାଟୁଛେ, ମାଂସ କାଟୁଛେ। ସେ ମାଂସ କାଟିରେ କାଁ କରିଛେ? ବାବରେ, ତାର ପତ୍ନୀକେ ଦେଲା, ବଏଲା, ଆଗୋ ପତ୍ନୀ, ତୁଇ ଯା ରାନ୍ଧ, ବ୍ରାହ୍ମଣ ଗୋସାଇକେ ଦେଇ ଯେ ରାନ୍ଧି ବାଢ଼ି କରି ଖାଇବି ଦେଲା ବଏଲେ। ହେଲେ କେନ୍ ମା ତାର ପୁଅର ମାଂସ ରାନ୍ଧି ପାରସି ରେ ବାବୁ? ବାବରେ, କର୍ଣ୍ଣ ପତ୍ନୀ କାନ୍ଦି ପକାଲା, ହେ ଭଗବାନ। ପ୍ରଭୁ, ଇଟା କାଁ କର୍ମ କଲ ପ୍ରଭୁ, ହେଲା। ଆରେ, ଆରେ ପୁତ୍ର ମାଂସ ଦେଖିନ ଯେ, ଆରେ ପୁତ୍ର ମାଂସ ଦେଖିନ ଯେ, ବାବରେ କର୍ଣ୍ଣ ପତ୍ନୀ ଜାଣ ରେ, କର୍ଣ୍ଣ ପତ୍ନୀ ଜାଣ। ଏ ତାର ବୁକୁ ବିଦାରିଣ ତହିଁରେ କରିଲା ରୋଦନ ରେ, ଏ ସେ ତ କରିଲା ରୋଦନ। ଆରେ 10 ମାସ ଆର୍ 10 ଦିନ ବା ଗର୍ଭେ ଧରିଥିଲି ରେ, ଏ ତତେ ଗର୍ଭେ ଧରିଥିଲି। ଆରେ 14 ବରଷ ହେଲା ରେ, ତ ତତେ ପାଳିଥିଲି। ଏ ମୁଇଁ ତ ତତେ ପାଳିଥିଲି ବା, ତତେ ପାଳିଥିଲି। ହଁ। ଆରେ ମତେ ନ ଦିଲା ବାପରେ, ଆଜି ତତେ ମୁଇଁ ଖାଇଲି ରେ, ଏ ଗେଲା ତତେ ମୁଇଁ ଖାଇଲି। ବାବରେ, କର୍ଣ୍ଣ ପତ୍ନୀ କାନ୍ଦୁଛନ୍, ଆର୍ ତାର ପୁତ୍ର ମାଂସକେ ରାନ୍ଧୁଛନ୍। ବାବରେ, କାନ୍ଦୁଛନ୍, କାନ୍ଦୁଛନ୍, କେତେ ନା କେତେ କାନ୍ଦୁଛନ୍। ତାର ଗୁଣ ବାହୁନି କରି କାଁ ବୋଲଛନ୍? ଆରେ ମା, ମା ବୋଲି ଡାକ, ଆରେ ମା, ମା ବୋଲି ଯେବେ ଡାକୁରେ, ଡାକୁରେ ମୋ ବାବୁ ରେ, ଡାକୁ ଆରେ ବାବୁ। ଆରେ ମା, ମା ଡାକ ଯେବେ, ଡାକୁ ଆରେ ବାବୁ ରେ, ଡାକୁ ଆରେ ବାବୁ। ଏ ତୋର ମା ଡାକ ଶୁଣି ମୋର, ଏ ମୋର ପେଟ ପୁରେ ସବୁ ରେ, ପେଟ ପୁରେ ସବୁ। ଏନ୍ତା କରି ସେ ପୁତ୍ର ଗୁଣ ବାହୁନି କରି, ବାବରେ, ସେ କର୍ଣ୍ଣର ପତ୍ନୀ କାନ୍ଦୁଛନ୍, କେତେ କେତେ କାନ୍ଦୁଛନ୍, ଆର୍ କାନ୍ଦି କାନ୍ଦି ରାନ୍ଧୁଛନ୍। ହେଲେ ସେଇ ସମୟରେ ରାନ୍ଧଲା ବେଳକେ କେତେ ନେ କେତେ ବାଧି ଗଲା କର୍ଣ୍ଣ ପତ୍ନୀକେ। ଆର୍ ସେଇ ସମୟରେ ବ୍ରାହ୍ମଣଙ୍କୁ କାଁ ବଏଲା? କାଁ ବଏଲା? ବାବୁରେ, ଆରେ କାନ୍ଦି କାନ୍ଦି କର୍ଣ୍ଣ ପତ୍ନୀଟି ଜାଣ ଅଭିଶାପ ଦେଲା ତାର ହୃଦ ମଧ୍ୟେ ନା। ବାବୁରେ, କାଁ ବଏଲା ସେ ବ୍ରାହ୍ମଣକୁ? ଆରେ କାନ୍ଦି କାନ୍ଦି କର୍ଣ୍ଣ ପତ୍ନୀଟି ଜାଣ ଅଭିଶାପ ଦେଲା ତାର ହୃଦ ମଧ୍ୟେ ନା। କାଁ ବୋଲି ଅଭିଶାପ ଦେଲା? ଆରେ ଯଦି ଏ ବ୍ରାହ୍ମଣର ନଥାନ୍ତା ଚରଣ, ଯଦି ଏ ବ୍ରାହ୍ମଣର ନଥାନ୍ତା ଚରଣ, କାହିଁ ଆସନ୍ତେ ସେ ଆମ୍ଭର ଗ୍ରାମ ଯେ। ତାହା ଶୁଣି ନାରାୟଣ, ଆରେ ଅସ୍ତୁ ହେଉ ବୋଲି ହୋ ଶାପକୁ ଘେନିଲେ। ବାବୁରେ, ଅସ୍ତୁ ହେଉ ବୋଲି ସେ ଶାପକୁ ଘେନିଲେ। ଆଗୋ ତେଣୁ ମୋର ନାହିଁ ଚରଣ ଗୋ ସଜନୀ, ତେଣୁ ମୋର ନାହିଁ ଚରଣ। ତେଣୁ ମୋର ନାହିଁ ଚରଣ ଗୋ ସଜନୀ, ତେଣୁ ମୋର ନାହିଁ ଚରଣ। ବାବୁରେ, କାନ୍ଦି କାନ୍ଦି କର୍ଣ୍ଣ ପତ୍ନୀ ଜାଣ ଅଭିଶାପ ଦେଲା ତାର ହୃଦୟ ମଧ୍ୟେ ନା। କାନ୍ଦି କାନ୍ଦି କରି ବାବୁରେ ରାନ୍ଧୁଛେ ପୁତ୍ର ମାଂସ ଆର୍ ସେ କର୍ଣ୍ଣ ପତ୍ନୀ ଅଭିଶାପ ଦେଲା। କାଁ ବଏଲା? ଯଦି ଏ ବ୍ରାହ୍ମଣର ନଥାନ୍ତା ଚରଣ, ଇ ବ୍ରାହ୍ମଣର ଯଦି ପାଦ ନାଇଁ ଥିତା ବୋଲେ, ଚାଲି ଚାଲି କେନ୍ ରାଜ୍ୟରୁ କେନ୍ ରାଜ୍ୟ, ମୋର ରାଜ୍ୟ କାହିଁ ଆଇଥିତା, ଆର୍ ମୋର୍ ପୁଅକେ ମାରିକିରି ତାର ମାଂସ ଖାବାଲେ କାହିଁ ମାଗିଥିତା? ଇ ତାର ପାଦ ନାଇଁ ଥିତା ବୋଲେ ବଢ଼ିଆ ହେଇଥିତା ବଏଲେ, ସେଇ ସମୟରେ ଅସ୍ତୁ ହେଉ ବୋଇଲେ ଭଗବାନ। ଭଗବାନ କହିଲେ, ମା, ତୁଇ ଯାହା ଶାପ ଦେବୁ ଗୋ ତାହା ଫଳବା। କାହିଁକି? ଇ ସଂସାରେ କାହାକେ ଏତେ ଦୁଃଖ ନାଇଁ ଦେଇ ଗୋ ମା। ପୁତ୍ରକେ ମାରବାରଟା, ପୁତ୍ରକେ ମାରିକି ତାର ମାଂସ କାଟବାରଟା, ମାଂସ କାଟିକି ତାହାକେ ରାନ୍ଧବାରଟା, ରାନ୍ଧିକି ଖୁଆବାରଟା, ଏନ୍ତା କାହାକେ ମୁଇଁ ଏତେ କଷଣ ନାଇଁ ଦେଇ ଗୋ ମା। ତୁଇ ଯେନ୍ ଅଭିଶାପ ଦେବୁ ମତେ ଫଳବା ଗୋ ମା ବୋଇଲେ। ହଁ, ଯେହେତୁ କହୁଛୁ ତୋର ପାଦ ନାଇଁ ଥିତା ବୋଇଲେ ବୋଲି କହୁଛୁ, ମୋର ପାଦ ନାଇଁ ରହି ସଂସାର ଦେଖବା ଗୋ ମା। ବୋଇଲେ ସେ ଶାପକେ ନିଜେ ଭଗବାନ ଗ୍ରହଣ କରିଛନ୍। ବୁଝିପାରୁଛ? ହଁ। ଯେତେବେଳେ ରନ୍ଧା ବଢା ହେଇ ସାରିଲା, ବାଢୁଛନ୍, ହଁ। ହେଲା ବ୍ରାହ୍ମଣ କାଁ ବୋଲୁଛନ୍? କାଁ ବୋଲୁଛନ୍? ହଁ, ଇ ବୁଆ, ଇ ତିନ୍ ଜାଗା ନ ବାଢଲ ଯେ, ତୋର ପୁଅଟା ବି ବାଢ, ସେ ବି ଖାବା। ଯେତେବେଳେ ବୋଲୁଛନ୍, ହଁ। ଆର୍ ଟିକେ କର୍ଣ୍ଣ ଏବଂ କର୍ଣ୍ଣ ପତ୍ନୀ କାନ୍ଦୁଛନ୍। ହଁ, ହଁ। ହେ ଭଗବାନ, ହେ ବ୍ରାହ୍ମଣ ଗୋସାଇଁ, ହେଁ, ତୁମେ ତ ତୁମର ଆଖି ଆଗରେ ତ ଆମେ ସେ ବିଷିକେଶନକେ ମାରି ଦେଇଛୁ। ହଁ। ତୁମର ଆଖି ଆଗରେ ତମେ ଦେଖୁଥିଲ ରନ୍ଧା ବଢା କରିଛୁ, ଆର୍ ମୋର୍ ପୁଅ କେନ୍ ଅଛି ଯେ ଆବାର ଖାଇବା ପ୍ରଭୁ? ହଁ। ଆର୍ ଟିକେ କଟା ଘାରେ ଚୁନ୍ କାଁ କରି ଦଉଛ ପ୍ରଭୁ ବୋଲି ଆର୍ ଟିକେ ରହି ରୋଦନ ହେଇକରି କାନ୍ଦୁଛନ୍ ଦୁଇ ପତି ପତ୍ନୀ। ସେ ସମୟରେ ଭଗବାନ ବୋଇଲେ ବା ସେ ବ୍ରାହ୍ମଣ କହିଲେ, ହଁ। ନା, ତୋର ପୁଅକେ ବି ଡାକ, ତୋର ପୁଅକେ ବି ଡାକ ଦେଲା ବୋଇଲେ। ହଁ। ତାପରେ କର୍ଣ୍ଣ ଏବଂ କର୍ଣ୍ଣ ପତ୍ନୀ ଆସିକି ଦାଣ୍ଡ ଖୁଲିରେ ଡାକୁଛନ୍। କେନ୍ତା କରି ଡାକୁଛନ୍ ଗୋ? ହଁ? ହେଲେ ବିଶ୍ୱାସ ତେ କରୁଛନ୍ କା ପୁତ୍ର ଆସବା ବୋଲିକିରି? ହଁ, ବ୍ରାହ୍ମଣଟା ଦୁଃଖ ଦଉଛନ୍ ବୋଲୁଛନ୍ ସେ। ଆର୍ ଆସିକିରି ଦାଣ୍ଡ ଖୁଲିକିରି ଡାକୁଛନ୍ କାଁ ବୋଲି? କାଁ ବୋଲି ଗୋ ବାବୁ? ଆଗୋ ଆସ ରେ, ଆସ ରେ ବାପ। ଆଗୋ ଆସ ରେ, ଆସ ରେ ବାପ, ମୋର ବିଷିକେଶନ ରେ, ମୋର ବିଷିକେଶନ ବା, ମୋର ବିଷିକେଶନ। ଆରେ ଉଛୁର ହେଲାଣି ବାବ, ଆରେ ଉଛୁର ହେଲାଣି ବାପ ରେ, ଏଠି ତ କରିବୁ ଭୋଜନ ବା, କରିବୁ ଭୋଜନ। ଆରେ ଉଛୁର ହେଲାଣି ବାପ ରେ, ଏଠି ତ କରିବୁ ଭୋଜନ ବା, କରିବୁ ଭୋଜନ। ଆରେ ପୁତ୍ର ପୁତ୍ର ବୋଲିବେନି ପତି ପତ୍ନୀ ଜାଣ ରେ, ପତି ପତ୍ନୀ ଜାଣ। ଆରେ ସେହି ଦାଣ୍ଡେ ପଡୁଛନ୍ତି ରେ, ଆରେ ସେହି ଦାଣ୍ଡେ ପଡୁଛନ୍ତି ରେ, ଧନ ରୋଦନ କରିଣ ରେ, ସେ ତ ରୋଦନ କରିଣ। ବାବୁରେ! ଏ ଦାଣ୍ଡ ଖୁଲିରେ ଗଡୁଛନ୍, ପଡୁଛନ୍, ଆର୍ ପୁଅ ଗୋ, ପୁଅ ଗୋ ବୋଲି ଡାକୁଛନ୍। ହଁ। ହେଲେ ବାବୁରେ, କରି କରାଉ ଥାଏ ମୁହିଁ, ଆର୍ ମୋ ବିନୁ ଅନ୍ୟ ଗତି ନାହିଁ। ହଁ, ହଁ, ହଁ। ଭଗବାନଙ୍କର ଚକ୍ରକୂଟ ମାୟାରେ, ଭଗବାନଙ୍କର ମାୟାରେ କାଣା ହେଇଛେ? ଓଏ। ସେ ସମୟରେ ସେ ଆର୍ ଦାଣ୍ଡ ଖୁଲି ବାଟୁ ସେ ବାଟୁ କାଁ କରୁଛେ? କାଁ କରୁଛେ? ଆରେ ଘୋଡ଼ାରେ ଚଢ଼ିଣ ଆସେ ରେ ସେ ବିଷିକେଶନ। ଆରେ ମା, ମା ଡାକୁଅଛି। ପାର୍ବତୀ ସେହି ପୁତ୍ର ଅନୁକ୍ଷଣ। ଆଗୋ ମା ବୋଲିଣ ଯେ ଯାଇ କୂଳରେ ବସିଲା। ଆଗୋ ପୁତ୍ର ମୁଖ ଚୁମ୍ବି ମାତା ସେ ତ ସାଉଁଟି ଧଇଲା ରେ, ସାଉଁଟି ଧଇଲା। ଆରେ ସାତ ଜନ୍ମ ଅନ୍ଧ କିବା ନୟନ ପାଇଲା ରେ, ନୟନ ପାଇଲା। ବାବୁରେ, ସେଇ ସମୟରେ ଯେନ୍ ମା, ମା ବୋଲି ଡାକିକରି ବିଶିକେଶନ ଘୋଡ଼ାରେ ଚଢ଼ିକରି ପଲି ଆଉଛେ, ଆର୍ ବୋଲଛେ, ମା ଗୋ, ତୁଇ ମତେ କାଁ କରି ଏତେ ଡାକୁଛୁ ଗୋ ମା? ମୁଇଁ ମୃଗୟାକେ ଯାଇଥିଲି ଗୋ ମା। ଆର୍ ମୃଗୟା ଯେନ୍ ଯାଇଥିଲି, ମୁଇଁ ନାଇଁ ପାଇଲି ମୃଗ ଯେତେବେଲେ, ହଁ, ନାଇଁ ପାଇଲି ଯେତେବେଲେ ମୃଗ, ସେଇ ସମୟରେ ଏତେ ଡେରି ହେଲା। ବାବୁରେ, ଏନ୍ତା ମତରେ ଆସଲା। ଆର୍ ଯେତେବେଲେ ବସୁଛନ୍ ମା ତାର କୋଳରେ, ବାବୁରେ, ମାତା ପିତା କେତେ ଆନନ୍ଦ ହେଇଗଲେ। ହେଲେ ଅନ୍ତରୀକ୍ଷକେ ଯାଇକରି ଭଗବାନ କହିଲେ, ଆରେ କର୍ଣ୍ଣ ରାଜା, ହଁ, ତୋତେ ମୁଇଁ ନିଜେ ପରୀକ୍ଷା କରବା ଲାଗି ଆସିଥିଲି। ମୋର ପରୀକ୍ଷାରେ ଜିତି ଗଲୁ। ହଁ, ପରୀକ୍ଷାରେ ତୁଇ ଜିତି ଗଲୁ। ହେଲେ ଆର୍ ଯଦି ଅନ୍ୟ କେହି ଆସବେ, ଆର୍ ତୋର ପୁଅକେ ମାରିକରି ମାଂସ ଖାଇବା ଲାଗି କେତେବେଲେ ମାଗବେ, ତୁଇ ଆର୍ କେଭେ କାହାକେ ନାଇଁ ଦେବୁ ରେ ବାବୁ, ବଇଲେ ଆର୍ ଭଗବାନ ଅନ୍ତର୍ଧ୍ୟାନ ହେଇଗଲେ। ଏଣୁ କରି, ହଁ, ହଁ, ହଁ। ବାବୁରେ, ଆଗୋ କର୍ଣ୍ଣର ପତ୍ନୀ ଅଭିଶାପରେ ଜାଣ, କଳି ଯୁଗେ ନାହିଁ ମୋର ବେନି ଚରଣ। ଆଗୋ କର୍ଣ୍ଣର ପତ୍ନୀ ଅଭିଶାପରେ ଜାଣ, ଧନରେ କଳି ଯୁଗେ ନାହିଁ ମୋର ବେନି ଚରଣ। ଯେବେ ଅବିଶ୍ୱାସ ଲାଗଇ ଚିତ, ଧନରେ ଯେବେ ଅବିଶ୍ୱାସ ଲାଗଇ ଚିତ, ଜଗନ୍ନାଥ କିମ୍ବଦନ୍ତୀ ପଢ଼ି ଦେଖ, ଧନ ଲେଖା ହୋଇଛି ତହିଁରେ। ପଦ ପଦ ଆଣି ଗୋ ଗୀତ କରେ ପୁଣି। ଏଟା ମୂର୍ଖ ବିପିନ ବୋଲେ ରେ ଧନ, ମହର୍ଷି ବିପିନ ବୋଲେ। ଏଟା ମୂର୍ଖ ବିପିନ ବୋଲେ ରେ ସୁନା, ମହର୍ଷି ବିପିନ ବୋଲେ। ହରେ ସୁନା ଏ ଧନ ଏ ରାନୀ, ଏଟା ମହର୍ଷି ବିପିନ ବୋଲେ। ବାବୁରେ, ହେଲା କେଁ ପଚରା ତା? ଆଗୋ ମାଇ! ହଁ? ହେଲା କି ନାଇଁ? ହେବାଟା ହେଲା ଯେ ତମେ ତମର ଘରକେ ଫିରି ଯାଅ ବାବୁ। ମୁଇଁ ଫିରି ଯିମି? ହଁ, ତମେ ଫିରି ଯାଅ ପିଲା। ଫିରି ଯିମି? ଇ ବଲାଙ୍ଗୀର ଜିଲ୍ଲା ମୁଇଁ ଚୌକା ନାଇଁ ଜାନୁବାର। ଯେନ ଲଟ୍କିମି ଆର୍ ଛାଡ଼ା ନାଇଁ। ସେ ଜାଗା ପୁରା ଘା ଘା ଟୁଡ଼ା ହେଇଯିବା। ହଁ। ଏ ବନି। ଆର୍ ଆମକୁ ଫିରେଇ କରୁଛନ୍। ଆମେ ଫିରି ଯିମା। ମାଇ ଘରକେ ଆଇଛୁ ଆରୁ। ହଁ। ହଁ। କାଁ ସେ କରବ? ଏ ନନୀ, ଇ ମାନେ ହେତି ଲାଗି ତୋକୁ ଲେଲହାର ବେଡ଼ା ବୋଲି ନାଁ ଦିଆ ହେଇଛେ, ହେଲା।